ຮົາມາເຮັດເຄ້ກກາບກ້ວຍງ່າຍໆກິນກັນເດີຈ້າ. ຊ່ວງປິດເທີມຈັ່ງຊີ້ກໍຫາເຮັດຂະໜົມໃຫ້ເດັກນ້ອຍກິນເນາະຈ້າພີ່ນ້ອງ, ເຮັດກໍບໍ່ຍາກ. ຫຼັງຈາກທີ່ວ່າຖ້າໝາກກ້ວຍເຄືອນີ້ສຸກກໍຄືເຫິງແຮງເນາະຈ້າພີ່ນ້ອງ, ມື້ນີ້ກໍສຸກແລ້ວ ສຸກແບບຄາເຄືອເລີຍຈ້າພີ່ນ້ອງ, ແຕ່ວ່າລົ້ມລົງມາເນາະຈ້າ ເພາະວ່າເພິ່ນໃຫຍ່ແຮງ. ເບິ່ງໜ່ວຍຂອງເພິ່ນແມ່ຈ້າພີ່ນ້ອງ ກໍຄືຕຶງຄັກຕຶງແນ່ເນາະຈ້າພີ່ນ້ອງ, ເປັນຕາຫວານຄັກ. ກິນເຂົ້າໄປໜ່ວຍໜຶ່ງນີ້ກໍຄືອີ່ມເລີຍເນາະຈ້າພີ່ນ້ອງ, ເພາະວ່າເພິ່ນຕຶງແຮງ. ບາດນີ້ເດັກນ້ອຍກໍຄິດຢາກກິນຂະໜົມເນາະຈ້າ, ມື້ນີ້ກໍເລີຍວ່າຊິເຮັດເຄ້ກກ້ວຍ, ແຕ່ວ່າຕາມຈິງກໍຕ້ອງເອົາກ້ວຍທີ່ເພິ່ນສຸກກວ່ານີ້ເນາະຈ້າ, ແຕ່ວ່າເຮົາບໍ່ມີ. ໃສ່ກ້ວຍປະມານ 14 ໜ່ວຍເນາະຈ້າ, ແລ້ວບາດນີ້ເຮົາກໍຊິມາເໜັກໃຫ້ເພິ່ນໝຸ່ນ. ໃຜມີກ້ວຍຫອມກໍໃສ່ກ້ວຍຫອມກໍໄດ້ເດີ. ຫຼັງຈາກທີ່ເຮົາເໜັກໝຸ່ນແລ້ວ ບາດນີ້ເຮົາກໍຊິມາຕອກໄຂ່ເນາະຈ້າ ປະມານຫົກໜ່ວຍ. ໃສ່ນ້ຳຕານລົງໄປປະມານ 14-15 ຊ້ອນແກງນີ້ລະຈ້າ. ໃສ່ເກືອລົງໄປຕັດໜ້ອຍໜຶ່ງເນາະຈ້າ, ໃຜມັກຫວານກໍໃສ່ຫຼາຍກວ່ານີ້ກໍໄດ້. ແລ້ວກ້ວຍເຮົາກໍຊິບີບໝາກນາວໃສ່ນຳເນາະຈ້າ ຈັກໜ້ອຍໜຶ່ງ. ຂະຫຼົນໄຂ່ແລ້ວ ແລ້ວກໍຊິມາເທໃສ່ກ້ວຍຈັ່ງຊີ້ເລີຍ, ແລ້ວກໍມາຂະຫຼົນອີກເທື່ອໜຶ່ງເນາະຈ້າພີ່ນ້ອງ ໃຫ້ເພິ່ນເຂົ້າກັນ. ບາດນີ້ເຮົາກໍຊິມາຕື່ມຜົງຟູເນາະຈ້າ ສອງຊ້ອນ, ແລ້ວກໍເບກກິງໂຊດາເນາະຈ້າ ຊ້ອນໜຶ່ງ, ແລ້ວກໍແປ້ງອະເນກປະສົງເນາະຈ້າ ປະມານ 30 ຊ້ອນແກງ. ມີເນີຍທີ່ວ່າເຮັດຂະໜົມປັງກາບກ້ວຍແມ່ຈ້າ ກໍເລີຍເອົາມາໃສ່ນຳ. ໃຜບໍ່ມີກໍໃສ່ນ້ຳມັນແທນກໍໄດ້ເດີຈ້າພີ່ນ້ອງ, ອັນນີ້ກໍໃສ່ນ້ຳມັນໄປຊ້ອນໜຶ່ງ, ແລ້ວກໍນົມຂຸ້ນຈືດເນາະຈ້າ ສອງຖ້ວຍນ້ອຍ. ຂະຫຼົນໃຫ້ເຂົ້າກັນແລ້ວ ເນື້ອເຄ້ກຂອງເຮົາກໍຊິເປັນຈັ່ງຊີ້ເລີຍເນາະຈ້າພີ່ນ້ອງ. ຮູ້ສຶກວ່າເຄ້ກກ້ວຍນີ້ເພິ່ນເຮັດງ່າຍຢູ່ເດີຈ້າ ແລ້ວກໍກິນແຊບພ້ອມ. ບາດນີ້ເຮົາກໍຊິມາຕັກໃສ່ຖ້ວຍເນາະຈ້າ, ອັນນີ້ກໍຊື້ມາໄວ້ເຜື່ອຈ້າ ຢ້ານວ່າເພິ່ນບໍ່ເປັນ. ກາບກ້ວຍກໍເຄີຍເຮັດແຕ່ຂະໜົມປັງເນາະຈ້າ, ບໍ່ຮູ້ວ່າເຄ້ກຈັ່ງຊີ້ຊິເຮັດໄດ້ຫຼືບໍ່. ຕັກໃສ່ແລ້ວ ບາດນີ້ກໍປາດກ້ວຍໃສ່ຈັກໜ້ອຍເນາະຈ້າພີ່ນ້ອງ, ບາດນີ້ກໍເອົາມາໜຶ້ງ. ໄຟກໍບໍ່ຄ່ອຍຂຶ້ນກົ້ນເນາະຈ້າ, ໜຶ້ງໄປປະມານ 20 ນາທີ 30 ນາທີນີ້ແຫຼະຈ້າ. ບາດນີ້ເຮົາມາເປີດເບິ່ງຂະໜົມກໍຄືຟູເປັນຕາແຊບເລີຍ. ເພິ່ນຍັງບໍ່ທັນເຢັນກໍຊິເປັນສີຈືດໆຈັ່ງຊີ້ເນາະຈ້າ, ບາດເຢັນແລ້ວກໍເປັນສີນ້ຳຕານຂຶ້ນຈັກໜ້ອຍ. ໜ້າຕາເປັນຈັ່ງໃດແດ່ຈ້າພີ່ນ້ອງ, ເປັນຕາແຊບຢູ່ບໍ່ຈ້າ? ກະທົງກາບກ້ວຍຂອງເຮົາກໍແລ້ວແລ້ວເນາະຈ້າ, ເຮົາກໍຊິມາໃສ່ຊຶ້ງ. ຕັກເນື້ອຂະໜົມຂອງເຮົາລົງໄປເນາະຈ້າ, ແລ້ວກໍໃສ່ກ້ວຍທາງເທິງ. ມາເບິ່ງນຳກັນຈ້າພີ່ນ້ອງວ່າເພິ່ນຊິຟູຂຶ້ນຫຼືບໍ່. ກະທົງຈັ່ງຊີ້ກໍເຮັດບໍ່ຍາກປານໃດເນາະຈ້າພີ່ນ້ອງ, ຖ້າໃຜບໍ່ມີແບບທີ່ຊື້ກໍເອົາແບບນີ້ກໍໄດ້. ຫາງ່າຍຢູ່ເນາະຈ້າ, ຕົ້ນກ້ວຍຂ້າງຮົ້ວຂ້າງສວນ. ພໍນ້ຳເດືອດເຮົາກໍຊິເອົາມາໜຶ້ງຈັ່ງຊີ້ເນາະຈ້າພີ່ນ້ອງ. ບໍ່ມີເມັດອາໝອກອາມອນກໍເອົາໝາກຖົ່ວດິນນີ້ລະຈ້າໃສ່. ເດັກນ້ອຍເພິ່ນກໍຢາກເຮັດຊ່ອຍນຳຈ້າພີ່ນ້ອງ, ໜ້າຕາອອກມາກໍຊິເປັນຈັ່ງຊີ້ເລີຍ. ເປີດຝາຊຶ້ງອອກມາ ກ້ວຍຂອງເຮົາກໍຄືຟູຢູ່ເດ້ຈ້າ, ເປັນຕາແຊບຢູ່. ແຕ່ວ່າເຮົາກໍຢາກໃສ່ລົ້ນໄປຈັກໜ້ອຍເນາະຈ້າ, ມັນກໍເລີຍເປ້. ເນື້ອເຄ້ກຂອງເຮົາມື້ນີ້ກໍຄືແຊບໆເນາະຈ້າພີ່ນ້ອງ, ຫວານກຳລັງພໍດີ. ຖ້າແມ່ນເປັນກ້ວຍທີ່ວ່າຫວານກວ່ານີ້ແຮ່ງຊິແຊບເນາະຈ້າພີ່ນ້ອງ, ອັນນີ້ກ້ວຍບໍ່ຄ່ອຍສຸກປານໃດ. ຂະໜົມເຄ້ກກາບກ້ວຍເຮັດງ່າຍໆຈັ່ງໃດພີ່ນ້ອງ, ລອງໄປເຮັດລອງເບິ່ງເດີຈ້າ. ມາຈ້າພີ່ນ້ອງ ກິນເຄ້ກກ້ວຍເນາະຈ້າ, ໃສ່ກາບກ້ວຍຈັ່ງຊີ້ເລີຍ. ໂອ້ຍ ຝົນກໍຕົກຮ່ຳບາດນີ້. ເນາະ ແຊບເລີຍເນາະຈ້າ, ນຸ້ມໆ ໜຶບໆ. ເຮັດໃສ່ແບບນີ້ກໍໄດ້ຈ້າພີ່ນ້ອງນີ້, ໃສ່ກາບກ້ວຍຈັ່ງຊີ້. ແຊບ. ໃຫ້ກ້ວຍມັນສຸກກວ່ານີ້ແຮ່ງຊິຫວານຈ້າພີ່ນ້ອງ. ອັນນີ້ມັນແບບວ່າບໍ່ຄ່ອຍຫວານປານໃດ, ຫວານນ້ຳຕານ. ແຕ່ວ່າແຊບເດີຈ້າພີ່ນ້ອງ, ເຮັດງ່າຍ. ອັນນີ້ເດັກນ້ອຍເຮັດຈ້າ, ໃສ່ໝາກຖົ່ວດິນພ້ອມ. ໃສ່ໝາກຖົ່ວດິນກໍແຊບຢູ່ເດ້ຈ້າ, ເປັນມັນໆ. ລອງເບິ່ງຈ້າພີ່ນ້ອງ, ຍາມນີ້ແຮ່ງກ້ວຍຫຼາຍຊ້ຳ. ອັນນີ້ກໍໃສ່ກາບກ້ວຍຄືກັນຈ້າ. ງາມຈ້າພີ່ນ້ອງ ໂຕນີ້ ແຊບ.